ܫܠܡܐ ܥܡܘܟܘܢ ܓܫܩܢ̈ܐ، ܐܢܐ ܫܡܝ ܝܠܗ ܣܒܝܛܠܢܐ ܐܡܝܪܝ، ܘܐܕܝܘܡ ܐܬܝܬܢ ܠܐܟܐ ܩܕ ܡܢ ܓܒܐ ܕAGN، ܩܕ ܗܘܝܐ ܝܠܗ Assyrian Global Network، Nabi Fry Assyrian Fund for Culture، ܩܕ support ܥܒܕܢ ܩܐ ܚܕ برنامج ܚܕܬܐ، ܩܕ ܡܕܥܚ ܩܐ ܓܫܩܢ̈ܢ ܚܕܟܡܐ ܟܬܒ̈ܐ ܩܕ ܦܝܫܐ ܝܢܐ ܟܬܝܒܐ ܒܝܠ ܐܬܘܪ̈ܝܐ. ܚܪܬܐ ܐܕܝܘܡ ܟܝܕܚ ܥܡܢ ܡܝܩܪܐ Wilfred ܒܝܬ ܐܠܚܣ ܩܕ ܡܕܥ ܠܢ ܒܘܬ ܕܐܢܝ ܟܬܒ̈ܐ ܘܟܬܒ̈ܐ ܩܕ ܝܢܐ ܥܡܢ ܐܬܘܪ̈ܝܐ. ܒܣܡܐ ܠܘܟ ܡܝܩܪܐ Wilfred، ܓܢܘܟ ܡܕܥ ܠܗ ܩܐ ܓܫܩܢ̈ܐ. ܫܠܡܐ ܠܟܝ، ܒܫܝܢܐ. ܪܒܐ ܒܚܕܘܬܐ، ܐܝܟ ܕܡܘܕܥ ܠܟܝ، ܐܢܐ ܝܘܢ Wilfred ܒܝܬ ܐܠܚܣ، ܐܕܝܐ ܝܘܢ ܬܓܒܪܢܐ ܕܫܘܬܦܘܬܐ ܕܐܬܘܪ ܒܡܕܝܢܬܐ ܕSan Jose، ܘܐܝܕܢ ܫܡܥ ܠܝ ܒܘܬ ܕܐܗܐ program ܩܕ Eden Fry، ܚܕ collaboration ܗܘܝܐ ܝܠܗ ܥܡ AGN، ܪܒܐ ܚܕܝ ܠܝ ܩܕ ܦܝܫܠܗ ܬܫܥܝܬܐ ܡܢܝ ܩܕ ܐܬܢ ܗܘܐ ܒܘܬ ܕܐܗܐ program ܗܡܙܡܢ ܗܘܐ. ܐܢܬ ܓܢܟܝ ܟܕ ܗܘܡܙܡܚ ܒܘܬ ܕܐܗܐ ܡܢܕܝ، ܪܒܐ ܟܐ ܡܚܒܢ ܩܪܝܬܐ ܕܟܬܒ̈ܐ ܩܕ ܟܬܒ̈ܐ ܕܝܢ ܐܬܘܪ̈ܝܐ ܟܬܝܒܐ ܝܢܐ، ܘܐܗܐ list ܩܕ Doctor Eden Nabi ܫܘܕܪܬܐ ܝܠܗ ܩܬܘܟܘܢ ܡܚܫܚܬܐ، ܝܢܐ ܚܕܟܡܐ ܡܢ ܕܐܢܝ ܟܬܒ̈ܐ ܩܕ ܐܢܐ ܩܕ ܩܪܝܐ ܝܘܢ ܪܒܐ ܡܘܚܒܐ ܝܘܢ، ܘܐܝܬ ܠܝ ܗܝܒܝ ܩܕ ܒܕܐܗܐ program ܕAGN ܡܪܝܘܙܐ ܝܠܗ، ܚܕ ܕܪܝܐ ܡܢ ܥܠܡܐ ܕܝܢ ܒܬ ܡܚܒܝ ܒܘܫ ܙܘܕܐ ܝܠܦܝ ܒܘܬ ܕܐܢܝ ܟܬܒ̈ܐ ܘܩܪܝ ܠܗܘܢ ܓܘܗ. ܘܝܬ ܒܣܝܡܬܐ ܩܕ ܐܗܐ ܡܫܬܐܠܢܘܬܐ ܙܐ ܐܢܬ ܩܘܒܠܬܐ ܝܘܬ ܩܐ AGN، ܩܕ ܐܗܐ ܫܘܠܐ ܒܝܕ ܥܒܕܬ ܠܗ، ܟܠ ܝܪܚܐ ܒܡܕܥܬܐ ܕܐܢܝ ܟܬܒ̈ܐ. ܗܐ، ܓܪܒܚ ܟܠ ܝܪܚܐ ܚܕ ܟܬܒܐ ܡܕܥܚ ܘܚܕ ܟܬܒܐ، ܩܕ ܐܢܫ̈ܐ ܒܘܫ ܒܠܕ ܗܘܝ ܒܘܬ ܕܐܢܝ ܟܬܒ̈ܐ ܩܕ ܐܝܬܠܢ available ܩܐ ܕܝܢ ܩܐ ܐܬܘܪ̈ܝܐ، ܐܢ ܠܐ ܐܚܟܝ ܐܬܘܪ̈ܝܐ، ܐܢܝ ܩܕ ܠܐ ܝܢܐ ܐܬܘܪ̈ܝܐ، ܩܕ ܒܘܫ ܪܒܐ ܕܝܠܦܝ ܒܘܬ ܐܬܘܪܝܘܬܐ. ܩܕ ܒܘܬ ܕܝܢ ܟܬܝܒܐ ܝܢܐ. Exactly، ܒܘܬ ܕܝܢ ܟܬܝܒܐ ܝܢܐ، ܕܘܙ ܝܠܗ. So ܐܕܝܐ، ܡܝܩܪܐ Wilfred، ܒܥܝܚ ܐܙܠܚ ܠܩܕܡܐ، maybe ܚܕ ܬܪܝ ܡܢ ܕܐܢܝ ܟܬܒ̈ܐ ܩܕ ܐܢܬ ܓܢܘܟ ܒܝܕܥܝܐ ܝܘܬ ܒܣܝ ܡܨܝܬ ܩܐ ܕܐܢܝ ܓܫܩܢ̈ܢ ܡܕܥܬ. ܗܠܒܬ، ܗܠܒܬ، ܐܢܐ ܐܝܟ ܕܐܡܝܪܝ list ܕܟܬܒ̈ܐ ܩܕ Doctor Eden Nabi ܡܘܚܫܚܬܐ ܝܠܗ، ܪܒܐ ܝܪܝܟܐ ܝܠܗ ܘܪܒܐ ܐܢܐ ܟܡܐ ܕܗܘܐ ܝܪܝܟܐ ܩܐ ܕܝܝ ܠܐ ܝܠܗ ܒܘܬ ܚܛܪ ܕܐܘܚܟܝ ܟܐ ܡܚܒܢ ܐܢܝ ܟܬܒ̈ܐ. ܚܕܟܡܐ ܡܢ ܕܐܢܝ ܟܬܒ̈ܐ ܐܝܟ ܡܘܕܥ ܠܟܝ، ܣܒܝܛܠܢܐ، ܩܪܝܐ ܝܘܢ ܘܗܘܝܢܐ ܡܢ ܡܓܕ ܡܘܕܥܢܘܝܬ̈ܐ ܕܝܗܒܐ ܝܢܐ ܒܘܬ ܐܘܡܬܐ ܕܝܢ، ܒܘܬ ܐܢܫ̈ܐ ܕܝܢ، ܗܘܝܢܐ ܪܒܐ ܡܠܦܢ̈ܐ ܩܬܝ. ܚܕ ܡܢ ܕܐܢܝ ܟܬܒ̈ܐ ܩܕ ܫܘܕܪܐ، ܦܝܫ ܠܗ ܒܘܣܡܢܐ، ܝܗܘܐ ܟܬܒܐ ܕܡܘܚܒܬܝ Doctor Elda Benjamin، ܚܕ ܡܢ ܕܐܢܝ scholars ܩܕ ܪܒܐ ܟܐ ܡܚܒܢ ܠܗ. ܐܚܢܢ ܪܒܐ ܫܢ̈ܐ ܙܐ ܡܘܝܕܐ ܠܗ ܚܝܚ ܥܡ ܟܠܦܬܐ ܕܓܢܝ ܘܥܡ ܟܠܦܬܐ ܕܝܗ ܓܘ Washington DC. ܐܗܐ ܟܬܒܐ ܝܠܗ ܫܡܗ Assyrians in Modern Iraq, Negotiating Political and Cultural Space. ܚܕ ܟܬܒܐ ܝܠܗ ܪܒܐ ܐܝܟ ܕܐܡܪܚ scholarly، ܡܣܒܒ ܟܬܝܒܬܐ ܝܠܗ ܒܡܓܫܩܬܐ ܕܚܕ ܐܢܐ ܝܠܘܦܬܐ ܒܘܬ ܬܫܥܝܬܐ ܕܩܐܡ ܕܐܕܝܐ، modern history ܕܝܢ ܐܬܘܪ̈ܝܐ ܓܘ ܥܝܪܩ، ܘܡܘܕܝ ܟܪܐ ܗܘܝܐ ܝܠܗ ܐܢܝ political environment. ܐܝܟ ܕܐܢܐ ܒܥܝܢ ܚܕܟܡܐ ܚܒܪ̈ܢܐ ܠܫܢܐ ܐܢܓܠܝܣ ܡܦܠܚܢ ܩܕ ܕܟܕ ܪܒܐ ܡܢ ܓܫܩܢ̈ܐ ܐܢܝ ܚܒܪ̈ܢܐ ܒܠܫܢܐ ܕܝܢ ܠܐ ܝܕܥܝ ܠܗܘܢ. ܘDoctor Benjamin ܚܕ ܕܪܝܐ ܣܘܚܣܝܬܐ ܝܠܗ ܒܘܬ ܕܐܗܐ ܩܨܬ، ܒܥܝܬ ܩܕ ܓܘܫܩܬܐ ܝܠܗ ܟܠܗ ܬܫܥܝܬܐ ܓܘ، ܡܢ ܫܢ̈ܐ ܕ، ܐܝܟ ܕܬܢܝ ܠܗܘܢ، ܐܢܝ ܫܢ̈ܐ ܕܩܕ ܐܝ political identity، ܗܝܝܘܬܐ ܦܘܠܝܛܝܩܝܬܐ ܕܥܝܪܩ ܫܘܪܐ ܠܗ ܒܒܪܝܐ ܡܢ ܫܢ̈ܐ ܕ30، 40، ܘܒܐܬܝܐ ܝܠܗ، ܡܛܝܐ ܝܠܗ ܥܠ ܕܐܢܝ ܫܢ̈ܐ ܕܐܕܝܐ. ܐܢ ܐܝܬܢ ܓܫܩܢ̈ܐ ܩܕ ܐܝܬ ܠܗܘܢ ܚܘܒܐ ܒܘܫ ܙܘܕܐ ܝܠܦܝ ܒܘܬ ܐܗܐ ܬܫܥܝܬܐ ܕܚܝܘܬܐ ܦܘܠܝܛܝܩܝܬܐ ܓܘ ܥܝܪܩ، ܘܡܘܕܝ ܣܗܡܐ ܐܚܢܢ ܐܬܘܪ̈ܝܐ ܗܘܝܐ ܝܠܗ ܓܘ ܕܝܗ، ܟܬܒܐ ܕDoctor Elda Benjamin ܚܕ ܕܪܝܐ ܐܢܐ ܡܚܫܘܚܐ ܝܘܢ. ܡܢܕܪܫ ܒܥܝܢ ܡܕܟܪܢ ܐܗܐ ܟܬܒܐ ܫܡܗ ܝܠܗ Assyrians in Modern Iraq, Negotiating Political and Cultural Space. ܦܝܫܐ ܝܠܗ ܒܘܣܡܢܐ، ܟܐ ܡܨܝ order ܥܒܕܝ ܠܗ. ܗܘܝܬ ܒܣܝܡܐ ܪܒܐ ܩܐ ܕܐܗܐ information ܩܕ ܝܗܒܠ ܠܘܟ ܩܬܢ ܒܘܬ ܕܐܗܐ ܟܬܒܬܐ ܘܐܗܐ ܟܬܒܐ. ܚܪܬܐ ܚܕ ܟܬܒܐ ܐܚܪܬܐ ܐܢ ܐܝܬܠܘܟ ܬܡܐ ܩܕ ܒܥܝܬ ܡܕܥܬ ܠܗ ܩܬܢ. ܗܝ، ܕܐܟܝ ܐܕܝܐ ܗܡܙܘܡܚ ܒܘܬ ܥܝܪܩ ܐܕܝܐ، ܐܝܬܢ ܚܕ ܬܪܝ ܟܬܒ̈ܐ ܐܚܪ̈ܢܐ ܩܕ ܐܢܐ ܦܪܨܘܦܐܝܬ ܪܒܐ ܡܘܚܒܐ ܝܘܢ. ܚܕ ܡܢܝܗܝ، ܐܝܟ ܕܐܢܝ ܒܥܝܢ ܚܕ plug ܥܒܕܢ، ܗܐ ܒܘܬ ܚܛܪ ܕܓܢܝ ܐܗܐ ܟܬܒܐ edit ܥܒܝܕܐ ܝܘܢ. ܐܗܐ ܟܬܒܐ، ܟܬܒܐ ܕܡܝܩܪܐ Fred Ephraim ܝܠܗ، The Betrayal of the Powerless. ܘܐܗܐ ܟܬܒܐ ܡܢܕܪܫ ܒܘܬ ܬܫܥܝܬܐ ܕܝܢ، ܬܫܥܝܬܐ ܩܕܡ ܕܝܢ ܐܬܘܪܝܐ ܡܢ ܫܢܬܐ 2003 ܗܠ ܐܕܝܐ، ܡܢ ܕܗܝ ܥܕܢܐ ܩܕ ܐܡܪܝܟܝ̈ܐ ܥܒܪܘܢ ܓܘ ܥܝܪܩ. ܐܗܐ ܟܬܒܐ ܡܢ ܚܕܟܡܐ ܦܝܫܐ ܝܘܡܐܝܬ ܗܘ ܡܢܕܝ ܕܩܘܒܠ ܝܠܗ ܡܢ ܫܢܬܐ 2003 ܗܠ ܒܠܟܐ ܟܡܐ ܫܢ̈ܐ ܩܕܡ ܐܕܝܐ ܟܠ ܡܕܟܘܪܐ ܝܠܗ. ܘܡܢܕܪܫ ܐܢ ܐܝܬܢ ܓܫܩܢ̈ܐ ܕܐܝܬܠܗܘܢ ܚܘܒܐ ܕܝܕܥܝ ܡܘ ܩܘܒܠ ܠܗ ܩܐ ܐܘܡܬܐ ܕܝܢ ܓܘ ܥܝܪܩ، ܡܢ ܕܗܘ ܝܘܡܐ ܕܩܕ ܐܡܪܝܟܝ̈ܐ ܚܝܠܘ̈ܬܐ، ܝܥܢܝ ܓܝܣܝ̈ܐ ܕܝܗܝ ܥܒܪܘܢ ܓܘ ܥܝܪܩ، ܘܥܝܪܩ ܫܘܚܠܦ ܠܗ ܦܘܠܝܛܝܩܐܝܬ ܘܦܪܝܫܐܝܬ ܫܘܬܦܐܝܬ ܟܠܗ، ܐܣܠܢ ܐܕܝܐ ܒܚܙܝܐ ܝܘܬ ܐܣܠܢ ܣܝܣܬܡܐ ܫܘܚܠܦܐ ܝܠܗ ܟܠܗ. ܩܐ ܡܘ ܗܘܐ ܠܗ ܩܐ ܕܝܢ ܐܬܘܪ̈ܝܐ، ܐܚܢܢ ܡܘܕ ܗܩܘܝܬܢ ܐܝܟܐ ܡܛܝܢܐ، ܐܝܬ ܗܘܐ ܠܢ ܙܕܩ̈ܐ، ܐܕܝܐ ܐܢܝ ܙܕܩ̈ܐ ܦܝܫܐ ܝܢܐ، ܠܐ ܝܢܐ ܦܝܫܐ، ܐܢܝ ܟܠ ܡܕܟܘܪܐ ܝܠܗ ܓܘ ܕܐܗܐ ܟܬܒܐ، ܘܡܕܟܘܪܐ ܝܠܗ ܩܢܘܢ̈ܐ ܕܩܕ ܐܢܝ، ܬܢܚ ܩܢܘܢ̈ܐ ܫܬܐܣܝ̈ܐ ܓܘ ܕܝܗܝ ܡܘܕ ܗܡܙܡܢ̈ܐ ܕܦܝܫܐ ܝܢܐ ܩܕ ܓܪܓ ܦܝܫܝ ܡܘܕܟܪܐ، ܠܐ ܝܢܐ ܦܝܫܐ ܡܘܕܟܪܐ. ܐܢܝ ܡܢܝ ܟܠܗ ܐܗܐ ܪܒܐ ܓܡܝܪܬܐ ܐܗܐ ܡܢܕܝ ܡܕܘܥܐ ܝܠܗ. ܚܕ ܟܬܒܐ ܝܠܗ ܩܕ ܐܢܐ ܡܚܫܘܚܐ ܝܘܢ، ܐܢ ܐܝܬܢ ܦܪܨܘܦܐ ܕܐܝܬܠܗܘܢ ܚܘܒܐ ܒܘܬ ܐܬܪܐ ܕܥܝܪܩ ܒܘܫ ܙܘܕܐ ܝܕܥܝ ܩܐ ܕܝܢ ܐܬܘܪ̈ܝܐ ܡܘ ܩܘܒܠ ܝܢܐ. ܐܢܝ ܬܪܝ ܟܬܒ̈ܐ ܡܪܢ، ܕܟܬܘܪ Alda Benjamin ܘܟܬܒܐ ܕFred Ephraim، ܪܒܐ compliment ܟܬܢܚ ܥܒܕܢܐ ܩܐ ܐܝܕܠܐ. ܘܪܒܐ ܒܥܡܩܘ ܗܡܙܘܡܐ ܝܢܐ. ܒܥܡܩܘ ܗܡܙܘܡܐ ܝܢܐ ܚܕܪܝܐ ܪܒܐ. So ܐܝܐ ܡܚܘܒܐ ܝܘܢ. ܐܝܬܢ ܦܪܨܘܦܐ ܩܕ ܒܠܟܐ ܕܒܥܝܢܐ ܒܘܫ ܙܘܕܐ ܐܚܟܝ ܝܕܥܝ ܒܘܬ ܩܘܡܝܬ̈ܐ ܟܠܢܐܝܬ ܩܕ ܩܘܒܠ ܝܢܐ ܩܐ ܐܘܡܬܐ ܐܬܘܪܝܬܐ ܓܘ ܙܒܢܐ ܕܩܐܡ، ܐܝܟ ܬܢܚ ܓܘ ܕܐܗܐ modern history. ܐܝܬܢ ܚܕ ܟܬܒܐ ܒܫܡܐ ܕEvents in Modern Assyrian History، ܡܝܩܪܐ Eddie Benjamin ܟܬܝܒܗ ܝܠܗ. ܗܘ ܙܐ ܡܚܫܘܚܐ ܝܘܢ، ܒܠܟܐ ܨܦܝܝ ܒܬ ܗܘܝܐ ܩܕ ܒܕܗܘ ܟܬܒܐ ܫܪܝ ܩܪܝܢܐ، ܚܪܬܐ ܐܙܠܝ ܡܛܝ ܥܠ ܕܐܗܐ ܩܨܬ ܕܩܕ ܓܘ ܥܝܪܩ ܩܘܒܠܬܐ ܝܠܗ ܘܐܢܝ ܬܪܝ ܟܬܒ̈ܐ ܕܩܕ ܡܘܕܟܪܐ ܠܝ ܒܝܢܐ ܓܘܗ. ܐܝܐ ܝܠܗ ܡܚܫܚܬܝ ܒܘܬ ܕܐܝܐ ܕܩܕ ܒܘܫ ܙܘܕܐ ܝܕܥܚ ܒܘܬ ܬܫܥܝܬܐ ܕܩܐܡ ܕܐܕܝܐ، modern history. More modern history as opposed to، yeah، ܒܘܫ ܚܕܬܐ، ܡܢܕܝܢ̈ܐ ܚܕܬܐ ܩܕ ܩܘܒܠ ܝܢܐ. ܐܗܐ ܒܬ ܒܣܝܡܐ. ܚܪܬܐ ܐܢܐ ܬܪܝ specifically ܒܘܬ modern history ܕܐܬܘܪ̈ܝܐ ܓܘ ܥܝܪܩ ܘܕܚܪܬܐ ܕܡܘܕܟܪܐ ܠܘܟ. ܚܪܬܐ ܟܬܒܐ ܐܚܪܢܐ ܐܝܬܢ ܒܘܫ ܪܒܐ fiction ܝܢ ܐܚܟܝ؟ ܐܝܬܢ ܚܕ ܟܬܒܐ ܚܕܟܡܐ ܦܝܫܐ ܗܘܝܐ ܝܠܗ ܓܘ ܕܗܘ، ܒܝܠ fiction ܬܢܚ ܠܗ ܘܬܫܥܝܬܐ، ܝܠܗ ܟܬܒܐ ܕܡܝܩܪܐ ܫܡܘܐܝܠ ܫܡܥܘܢ، Baghdad Noir. ܐܘܢ ܒܬ ܡܚܒܝ ܠܗ ܩܪܝܢܐ ܪܒܐ، ܝܠܗ ܚܕ، ܐܝܟ ܬܢܝ heavy duty ܝܠܗ ܚܕܟܡܐ، ܐܝܢܐ ܚܕ، ܐܚܢܢ ܐܢܝ ܟܬܒ̈ܐ ܕܡܘܕܟܪܐ ܠܝ ܬܫܥܝܬܐ ܡܕܘܥܐ ܝܢܐ، ܦܘܠܝܛܝܩܐܝܬ ܡܘܕܝ ܫܘܚܠܦ̈ܐ ܐܬܝܐ ܝܢܐ، ܐܗܐ ܟܬܒܐ ܝܠܗ ܚܕ memoir ܦܪܨܘܦܝܬܐ، ܘܒܘܬ ܒܓܕܕ، ܒܘܬ ܚܝܘܬܐ ܕܓܘ ܥܝܪܩ، ܒܘܬ ܐܝ society ܕܓܘ ܥܝܪܩ، ܩܕ ܡܝܩܪܐ ܫܡܘܐܝܠ ܫܡܥܘܢ، ܐܝܟ ܬܢܝ، ܚܕ ܢܣܝܢܐ ܩܘܒܠܐ ܝܠܗ ܡܢܗ ܦܪܨܘܦܝܬܐ. ܗܘ ܙܐ ܚܕ ܟܬܒܐ ܐܚܪܢܐ ܡܚܫܘܚܐ ܝܘܢ ܩܐ ܒܘܬ ܕܐܗܐ ܡܢܕܝ. ܒܘܬ، ܐܢ ܐܙܠܚ ܥܠ ܕܗܘ ܓܒܐ ܕpersonal experience، ܐܝܬܢ ܪܒܐ ܟܬܒ̈ܐ ܓܘ ܕܐܗܐ list ܕܩܕ ܐܢܐ ܚܙܝܐ ܝܘܢ. ܚܕ ܟܬܒܐ ܕܩܕ ܒܚܫܒܐ ܝܘܢ ܕܐܗܐ ܫܒܬܐ ܝܐ ܐܗܐ ܣܦܪ ܐܚܪܬܐ ܒܬ ܦܝܫܐ ܗܘܡܙܡܬܐ ܒܘܬ ܕܝܗ. ܝܠܗ ܟܬܒܐ ܕܬܪܓܢܗ ܕܟܬܘܪ ܐܝܕܢ ܢܒܝ ܘܡܝܩܪܐ ܒܠܕܝܡܝܪ ܡܩܕܣܝ، Catalog of Exhibit from Qarajalu to Santa Clara County. ܪܒܐ ܡܢ ܩܪܝܢ̈ܐ ܕܝܢ ܒܠܟܐ ܒܘܫ ܒܬ ܡܚܒܝ ܩܪܝ ܒܘܬ ܢܣܝܢܐ ܕܚܕ ܦܪܨܘܦܐ ܝܢ ܚܕ ܟܠܦܬ. ܐܗܐ ܝܠܗ ܚܕ ܗܕܟܐ ܟܬܒܐ ܩܕ ܚܝܘܬܐ ܕܚܕ ܟܪܦܬܐ ܐܬܘܪܝܬܐ ܡܢ ܐܘܪܡܝ، ܡܢ ܡܬܐ ܕܩܪܓܠܘ، ܥܠ ܐܬܪܐ ܕܐܡܪܝܟܐ ܓܘ Silicon Valley. ܐܝܐ ܪܒܐ، ܟܠܢ ܐܗܐ ܢܣܝܢܐ ܩܕ ܒܚܝܐ ܝܘܚ ܓܘ Silicon Valley ܦܪܝܫܐ ܐܢܐ ܘܐܢܬ، ܐܚܢܢ ܐܗܐ ܡܢܕܝ ܐܗܐ ܢܣܝܢܐ ܩܘܒܠܗ ܝܘܚ. ܩܐ ܒܘܬ ܗܕܐ، ܐܝܢܐ ܟܡܐ ܒܘܫ ܡܥܓܒܢܬܐ ܝܠܗ ܥܕܢܐ ܒܚܙܝܐ ܝܘܚ ܐܗܐ ܢܣܝܢܐ ܝܠܗ ܕܚܕ ܐܢܫܐ ܒܠܟܐ ܕܩܐ ܪܒܐ ܫܢ̈ܐ ܡܢ ܩܕܡ ܕܝܢ. ܐܚܢܢ ܐܗܐ ܢܣܝܢܐ ܕܝܢ ܗܘܝܐ ܝܠܗ ܓܘ ܫܢ̈ܐ ܕ70، 80، ܐܗܐ ܢܣܝܢܐ ܕܐܗܐ ܟܠܦܬ ܗܘܝܐ ܝܠܗ ܪܒܐ ܡܢ ܩܕܡ ܥܕܢܐ. 1890 ܗܕܟܐ. ܗܝ، ܡܢ ܫܝܡܢ̈ܐ، ܕܪܐ ܕ19 ܗܠ ܚܪ. ܘܗܪ ܗܝ ܕܘܟܬܐ ܐܬܝܢܐ ܩܕ ܐܚܢܢ ܐܕܝܐ ܒܚܝܐ ܝܘܚ. ܐܢܐ ܩܡ ܥܝܢܐ ܕܓܢܐ ܠܐ ܡܨܚ ܨܠܡܢܚ ܠܗ ܩܕ Silicon Valley ܡܢ ܩܕܡ 50 ܫܢ̈ܐ ܡܘ ܗܘܝܬ ܠܗ. ܐܢܐ ܟܬܢܚ ܗܘܝܚ ܒܕܐܢܝ ܫܢ̈ܐ ܠܐܟܐ، ܐܢܐ Silicon Valley ܪܒܐ ܚܕܟܐ ܐܝܬ ܗܘܐ ܕܘܟܢ̈ܐ ܕcomputer، ܟܠܗ ܝܗܘܐ ܒܚܟܢ̈ܐ ܕܥܠܘܝ ܓܘܐ، ܐܝܢܐ ܡܢ ܩܕܡ ܕܐܝܢ ܚܙܝ ܡܘ ܗܘܝܬ ܠܗ ܠܐܟܐ. ܘܚܕ ܐܬܘܪܝܐ ܐܬܝܐ ܠܐܟܐ ܘܡܘ ܢܣܝܢܐ ܩܘܒܠܐ ܝܠܗ. ܘܟܠܫܝܬ̈ܐ، ܟܠܫܝܬ̈ܐ، ܕܐܟܝ ܪܒܐ. ܐܝܐ ܗܪ ܠܐ ܝܠܗ ܟܠ، ܐܢܐ ܒܥܝܢ ܡܢܕܪܫ ܡܕܟܪܢ، ܐܗܐ ܢܣܝܢܐ ܕܥܠܡܐ ܕܝܢ ܓܪܓ ܓܘ ܟܠ ܡܕܝܢܬܐ ܕܩܕ ܐܬܘܪ̈ܝܐ ܒܚܝܐ ܝܢܐ ܝܠܦܚ ܒܘܬ ܕܝܗ. ܪܒܐ ܫܦܝܪܐ ܐܝܬܢ ܗܩܝܬܐ ܒܘܬ ܐܬܘܪ̈ܝܐ ܩܕ ܬܙܐ ܗܘܝܐ ܝܢܐ ܚܝܫܐ ܝܢܐ ܓܘ Turlock، ܐܢܝ ܩܕ ܚܝܫܐ ܝܢܐ Chicago، ܐܢܝ ܩܕ ܚܝܫܐ ܝܢܐ Philadelphia. ܬܟܠܐ ܕܡܨܚ ܗܘܐ ܩܐ ܟܠ ܚܕ ܡܢ ܕܐܢܝ ܚܕ ܟܬܒܐ ܐܒܝ ܒܢ. ܘܐܢܐ ܒܬܢܚ، ܕܟܬܘܪ ܐܝܕܢ ܢܒܝ، ܡܢܕܪܫ ܒܥܝܢ ܛܥܢܢ ܡܢܬܐ ܐܒܢ ܡܢܗ ܩܐ ܕܐܗܐ project ܒܘܬ ܚܛܪ ܕܟܬܘܪ ܐܝܕܢ ܢܒܝ ܐܘܚܟܐ ܐܝܬ ܠܗ ܚܘܒܐ ܩܕ ܐܗܐ ܬܫܥܝܬܐ ܕܟܠܦܬܐ، ܕܐܟܝ، ܬܢܚ ܠܗ migration history، ܩܕ ܕܐܟܝ ܡܢ ܚܕ ܐܬܪܐ ܠܕܗܘ ܐܬܪܐ ܐܚܪܢܐ ܐܬܘܪ̈ܝܐ ܐܬܝܐ ܝܢܐ. ܐܠܬܘ ܟܕ ܡܝܠܗ ܒܘܬ ܚܛܪ ܕܝܠܗ ܚܕ ܟܘܬܫܐ ܩܕ ܗܘܝܐ ܠܗ ܐܬܘܪ̈ܝܐ، ܩܕ ܡܢ ܚܕ ܐܬܪܐ ܕܩܕ ܗܘܝܐ ܝܢܐ ܬܡܐ ܥܓܙܐ، ܒܠܟܐ ܓܘ ܡܫܠܡܢܘܬܐ، ܒܠܟܐ ܗܘܝܐ ܝܢܐ ܡܛܝܐ ܝܢܐ ܠܕܐܗܐ ܕܘܟܬܐ، ܐܝܢܐ ܗܪ ܒܕܗܝ ܥܕܢܐ، ܐܢܝ ܟܘܬܫ̈ܐ ܕܠܐܟܐ ܗܘܝܐ ܝܢܐ ܒܠܟܐ ܕܩܬܝ ܒܘܫ ܝܩܘܪܐ ܡܢ ܬܡܐ. ܟܬܘܢܘܬܐ ܡܢ ܗܡܙܡܬܐ، ܐܢܐ ܐܒܗ̈ܬܐ ܕܓܢܝ ܪܒܐ ܒܟܬܘܢܘܬܐ ܗܘܝܐ ܝܢܐ ܓܘ ܕܐܗܐ ܐܬܪܐ ܩܕ ܠܫܢܐ ܠܐ ܝܢܐ ܕܝܗ، ܠܐ ܝܢܐ ܡܨܝܐ ܗܘ ܡܢܕܝ ܩܕ ܐܢܐ ܓܘܒܝܐ ܝܘܢ ܡܢ ܐܡܪܝܟܝ̈ܐ، ܐܢܝ ܓܒܝ ܠܗ. ܟܡܐ ܫܦܝܪܬܐ ܓܘ ܗܕܟܐ ܟܬܒܐ ܡܐܟ ܟܬܒܐ ܕܕܟܬܘܪ ܐܝܕܢ ܢܒܝ ܘܒܠܕܝܡܝܪ ܡܩܕܣܝ ܐܗܐ ܡܢܕܝ ܒܚܙܝܐ ܝܘܚ. ܐܝܬ ܠܝ ܗܝܒܝ ܓܫܩܢ̈ܐ ܕܐܗܐ program، ܐܗܐ ܟܬܒܐ ܒܙܒܢܝ ܠܗ، ܒܬ ܩܪܝ ܠܗ، ܝܘܠܦܢܐ ܕܝܗ ܡܙܝܕܝ ܠܗ. ܐܝܬܢ ܗܪ ܒܕܗܝ ܥܕܢܐ ܚܕ ܟܬܒܐ ܡܢ ܡܘܚܒܝ ܘܣܝܠܝ ܫܘܡܢܘܦ. ܘܣܝܠܝ ܫܘܡܢܘܦ، ܙܘܕܐ ܡܢ 20 ܫܢ̈ܐ ܩܐ ܝܕܥܐ ܒܝܕܥܝܐ ܝܘܚ، ܘܣܝܠܝ ܪܒܐ ܪܒܐ ܐܝܬ ܠܗ ܚܘܒܐ ܒܘܬ ܐܬܘܪ̈ܝܐ، ܣܒܒ ܓܢܗ ܝܠܗ ܚܕ ܐܬܘܪܝܐ ܡܢ ܪܘܣܝܐ. ܐܝܬ ܠܗ ܪܒܐ ܚܘܒܐ ܡܕܥ ܒܘܬ ܐܬܘܪ̈ܝܐ ܕܩܕ ܚܝܐ ܝܢܐ ܓܘ ܪܘܣܝܐ، ܩܕܡܬܐ ܡܘ ܥܒܝܕܐ ܝܢܐ، ܐܕܝܐ ܡܘ ܥܒܕܐ ܝܢܐ. ܘܣܒܒ ܒܚܝܐ ܝܠܗ ܓܘ ܫܝܟܓܘ، ܗܘܝܐ ܠܗ ܪܒܐ ܚܘܒܐ ܥܠ ܡܕܥܬܐ ܕܐܬܘܪܝܘܬܐ ܓܘ ܫܝܟܓܘ. ܘܚܕ ܟܬܒܐ ܒܫܡܐ ܕ100 ܫܢ̈ܐ ܕܚܕ ܫܘܬܐܣܐ ܕܐܬܘܪ̈ܝܐ ܓܘ ܫܝܟܓܘ ܡܘܕܟܪܗ ܠܗ، ܒܚܫܒܢ ܝܠܗ Assyrian American Association of Chicago. 100 ܫܢ̈ܐ ܕܝܗ، ܩܕ ܡܢ ܐܝܟܐ ܠܐܝܟܐ. ܣܒܝܬܠܢܐ، ܪܒܐ ܣܘܕܢܬܐ ܚܝܘܬܐ ܕܚܕ ܫܘܬܦܘܬܐ ܝܠܗ، ܒܘܬ ܚܛܪ ܐܝܟ ܐܢܐ ܓܢܝ ܐܗܐ ܫܘܬܦܘܬܐ ܕܣܢ ܗܘܙܝ 40 ܫܢ̈ܐ ܗܘܝܢ ܓܘܗ. ܒܝܕܥܝܐ ܝܘܢ ܡܢ ܐܝܟܐ، ܡܢ ܐܝܟܢܐ ܩܡܬܐ ܟܐ ܓܡܥܚ ܗܘܐ، ܓܘ ܡܘܕܝ ܩܘܢܓܝܬ̈ܐ، ܚܪܬܐ ܥܠ ܐܝܟܐ ܡܛܝܚ، ܐܕܝܐ ܡܘ ܥܒܕܐ ܝܘܚ. ܐܬܚ ܡܢ 100 ܫܢ̈ܐ ܕܚܕ ܫܘܬܦܘܬܐ. ܘܐܚܢܢ ܗܡܙܘܡܐ ܝܘܚ ܒܘܬ ܕܗܝ ܥܕܢܐ ܕܩܕ، ܐܝܟ ܬܢܝ ܐܡܪܝܟܝ̈ܐ turn of the century. ܡܢ ܬܡܐ، ܘܥܡ ܚܝܘܬܐ ܕܐܗܐ ܫܘܬܦܘܬܐ، ܡܕܟܘܪܐ ܝܠܗ ܩܒܡܝܬܐ ܕܩܐ ܐܬܘܪ̈ܝܐ ܩܘܒܠ ܡܢܗ ܘܐܗܐ ܫܘܬܦܘܬܐ ܕܐܟܝ ܗܘܝܐ ܝܠܗ ܡܘܕܝ ܐܣܘܪܐ ܥܠ ܕܐܢܝ ܩܒܡܝܬ̈ܐ. ܡܢ ܐܬܝܬܐ ܕܦܛܪܝܪܟܐ ܡܪܝ ܫܡܥܘܢ ܐܫܥܝܐ ܡܢ ܩܒܪܣ ܥܕܢܐ ܐܬܝܐ ܝܠܗ ܫܘܕܪܘܢܐ، exile ܥܒܝܕܘܢܐ، ܐܬܝܐ ܝܠܗ ܠܫܝܟܓܘ. ܬܚܡܢ ܡܘܕܝ ܓܕ ܩܕܡܝܬܐ ܐܬܘܪ̈ܝܐ ܦܛܪܝܪܟܐ ܕܝܗܝ ܒܚܙܝܐ ܝܢܐ ܡܢ ܒܬܪ ܕܐܢܝ ܩܒܡܝܬ̈ܐ ܕܩܛܠܐ ܕܣܡܝܠܐ. ܚܝܘܬܐ ܕܐܬܘܪ̈ܝܐ ܕܗܝ ܥܕܢܐ ܓܘ ܫܢ̈ܐ ܕ50، 60، ܥܕܢܐ ܠܦܐ ܕimmigration ܒܐܬܝܐ ܝܢܐ. ܪܒܐ ܣܘܕܢܬܐ. ܝܥܢܝ ܫܟܠܐ ܕܐܘܐ ܟܬܒܐ ܓܢܗ ܚܙܝܬ ܠܗ ܟܡܐ ܡܒܣܡܬ، ܩܕ ܡܘܕܝ ܣܘܕܢ̈ܐ ܡܕܟܘܪܐ ܝܠܗ ܐܬܘܪ̈ܝܐ ܡܢ ܐܝܟܐ ܠܐܝܟܐ. ܘܟܡܐ ܡܫܡܗܐ ܐܬܘܪܝܐ ܐܚܢܢ ܗܘܝܐ ܝܢܐ ܠܝ ܡܢ ܫܝܟܓܘ، ܩܕ ܗܘܝܐ ܝܢܐ congressmen، ܗܘܝܐ ܝܢܐ ܛܠܢ̈ܐ ܪ̈ܫܝܐ ܕfootball، ܗܘܝܐ ܝܢܐ ܪܫܐ ܕpolice، ܪܒܐ ܣܘܕܢܐ ܟܬܒܐ. ܐܝܬ ܠܝ ܗܒܝ ܓܫܩܢܐ ܥܡ ܕܝܕ ܡܚܒܝ ܠܗ ܩܪܝ ܠܗ ܟܬܒܐ. ܚܪܬܐ ܥܒܕ ܒܣܝܡܐ ܩܕ ܡܘܕܝ ܠܘܟ ܩܬܢ ܐܢ ܟܬܒ̈ܐ ܕܒܬ ܩܪܚ ܠܗܘܢ ܘܒܝܠܦܚ ܒܘܫ ܪܒܐ ܒܘܬ ܐܢܫ̈ܐ ܕܝܢ، ܐܢ ܫܘܚܠܦ̈ܐ ܩܕ ܐܬܝܐ ܝܢܐ، ܓܢܓܪ̈ܝܬܐ ܕܩܕ ܩܘܒܠܐ ܝܢܐ ܒܘܬ ܚܛܪ ܕܝܢ ܩܕ ܐܕܝܘܡ ܐܕܝܐ ܒܫܘܪܚ ܐܗܐ ܡܢܕܝ ܗܩܚ ܠܗ ܘܗܡܙܡܚ ܘܡܕܥܚ ܩܐ ܐܢܫ̈ܐ ܐܬܘܪ̈ܝܐ ܘܠܐ ܐܬܘܪ̈ܝܐ ܐܘܦ ܙܐ. So، ܦܩܕ ܐܢܐ ܒܥܝܢ ܥܠ ܕܐܗܐ ܚܒܪܐ ܓܢܓܪܬܐ ܡܕܟܪܢ ܒܘܬ ܚܕ ܟܬܒܐ، David Gaunt ܘNotice ܐܬܘ ܚܕ ܟܬܒܐ ܟܬܝܒܐ ܝܢܐ ܒܫܡܐ ܕSayfo, The Genocide Against Assyrians. Doctor Gaunt ܝܠܗ ܚܕ ܡܢ ܟܡ ܪ̈ܫܝܐ ܝܕܘܥܐ ܒܘܬ ܩܛܠܟܘܠ ܝܢ ܬܢܚ genocide ܕܝܢ ܐܬܘܪ̈ܝܐ، ܗܘܝܬ ܠܗ ܓܘ ܫܢܬܐ ܒܝܠ ܫܢ̈ܐ ܕ1915 ܗܠ 1923. ܚܕ ܟܬܒܐ ܩܕܡܝܐ ܒܟܬܝܒܐ ܝܠܗ ܘܐܗܐ ܟܬܒܐ ܕܬܪܝ ܥܡ ܢܘܪܘܙ ܡܘܕܟܪܗ ܠܗ. ܩܪܝܬܐ ܘܝܠܦܬܐ ܒܘܬ genocide، ܝܢ ܐܕܝܐ ܡܕܘܥܐ ܝܢܐ ܒܫܡܐ ܕSayfo. ܚܕ ܪܒܐ ܝܩܘܪܬܐ topic ܝܠܗ. ܠܐ ܝܠܗ ܚܕ، ܥܕܢܐ ܐܢܫܐ ܒܘܫ ܙܘܕܐ ܒܩܪܝܐ ܝܠܗ، ܒܘܫ ܙܘܕܐ ܒܝܠܦܐ ܝܠܗ، ܚܕܟܡܐ، it's not easy reading. ܠܐ ܝܠܗ، it's not easy. ܒܘܬ ܚܛܪ ܒܝܠܦܚ ܩܕ ܐܣܠܡ ܡܘ ܥܒܝܕܬܐ ܝܠܗ ܓܘ ܕܐܢܝ ܐܬܪ̈ܘܬܐ ܕܪܩܘܒܠ ܕܝܢ ܐܬܘܪ̈ܝܐ. ܐܝܢܐ ܚܕ ܟܬܒܐ ܝܠܗ ܩܕ ܓܪܓ ܦܐܫ ܩܪܝܐ. ܡܣܒܒ ܐܗܐ ܝܠܗ ܚܕ ܡܢܕܝ، ܚܕ ܗܩܝܬ ܝܠܗ، ܚܕ ܦܪܡܝܬܐ ܝܠܗ ܩܕ ܠܐ ܓܪܓ ܡܢܫܝܚ ܠܗ. Never forget. ܘܩܐ ܒܘܬ ܗܕܐ ܐܢܢܩܝܬܐ ܝܠܗ ܩܕ ܗܕܟܐ ܟܬܒ̈ܐ ܦܝܫܝ ܩܪܝܐ. ܘܟܠܢܐܝܬ ܪܒܐ ܡܢ ܕܐܢܝ ܟܬܒ̈ܐ ܒܠܟܐ ܦܝܫܝ ܟܬܝܒܐ ܝܢܐ ܟܬܒ̈ܐ ܩܕ ܚܕܟܡܐ topic ܝܢܐ ܩܕ ܪܒܐ ܠܐ ܡܚܒܚ ܠܗ، controversial topic ܝܢܐ. ܐܝܢܐ ܚܕ ܩܪܝܢܐ ܒܚܕ ܬܚܡܢܬܐ ܦܬܝܚܬܐ ܘܓܪܓ ܐܢܝ ܟܬܒ̈ܐ ܩܪܚ ܠܗܘܢ، ܐܦܢ ܕܠܐ ܝܘܚ ܡܚܘܒܐ ܗܘ ܡܢܕܝ ܕܡܘܕܟܪܗ ܝܢܐ، ܒܠܟܐ ܕܠܐ ܝܘܚ، ܝܩܘܪܬܐ ܝܠܗ ܩܪܝܬܐ ܒܘܬ ܩܛܠܐ، ܒܘܬ، ܐܝܢܐ ܓܪܓ ܦܝܫܝ ܩܪܝܐ. ܡܚܒܚ ܠܐ ܡܚܒܚ، ܐܠܒܬ، ܡܢܕܝܢ̈ܐ ܗܘܝܐ ܝܢܐ. ܐܠܒܬ، ܗܘܝܐ ܝܢܐ ܘܓܪܓ ܒܘܫ ܙܘܕܐ ܒܘܬ ܕܝܗ ܝܕܥܚ. ܗܐ، ܥܒܕ ܒܣܝܡܐ ܪܒܐ ܩܐ ܡܕܥܬܐ. ܦܩܕ، ܐܝܬ ܗܘܐ ܠܘܟ ܚܕ ܟܬܒܐ ܐܚܪܬܐ ܒܥܝܬ ܡܕܥܬ ܗܘܐ؟ ܐܢܐ ܐܝܬܢ ܬܪܝ ܟܬܒ̈ܐ ܐܚܪ̈ܢܐ ܩܕ ܐܢܐ ܟܡܐ ܬܢܚ ܠܐ ܝܘܢ ܩܪܝܐ. ܐܗܐ ܟܬܒܐ ܠܐ ܝܘܢ ܩܪܝܐ ܪܒܐ ܐܝܬ ܗܘܐ ܚܙܐ ܠܝ ܝܢ ܓܘ list ܕܕܟܬܘܪ ܢܒܝ ܫܘܕܪܬܐ ܗܘܐ. ܟܬܒܐ ܗܘܡܢ ܣܠܡܝ، ܒܟܬܒܐ ܝܠܗ The Americans of Urmia, Iran's First Americans and Their Mission to the Assyrian Christians. ܐܢܐ ܒܝܕܥܝܐ ܝܘܢ ܕܟܬܘܪ ܐܝܕܢ ܫܡܥܐ ܒܬ ܝܠܗ ܦܘܠ ܦܕܐ ܕܚܠܬ ܩܪܝܐ ܗܘܐ ܟܬܒܐ، ܠܐ ܝܘܢ ܩܪܝܐ ܗܘܐ ܟܬܒܐ. ܐܝܢܐ ܡܢ ܒܬܪ ܕܐܗܐ ܡܢܕܝ ܒܬ ܩܒܘܠܢ ܩܐ ܕܟܬܘܪ ܐܝܕܢ ܢܒܝ ܒܩܪܢ ܐܗܐ ܟܬܒܐ ܙܐ، ܗܘ ܠܐ ܝܠܗ ܚܕ ܗܘ ܟܬܒܐ ܩܕ ܠܐ ܝܘܢ ܩܪܝܐ، ܩܕ ܪܒܐ ܐܝܬ ܠܝ ܚܘܒܐ ܩܕ ܩܪܢ. ܚܕ ܟܬܒܐ ܐܚܪܢܐ ܙܐ ܡܢ ܐܠܝܣ ܢܙܪܝܢ، Bloodied but Unbowed, Memoir of Ashur and Arshalus Yosef. ܒܚܫܒܢ ܐܗܐ ܟܬܒܐ ܙܐ ܝܠܗ ܐܝܟ ܡܐܟ personal experience ܕܚܕ ܓܘܪܐ ܒܟܬܐ، ܩܕ ܒܚܫܒܢ ܐܒܝ ܓܘܪܐ ܒܟܬܐ، ܠܐ ܡܕܥ ܒܠܟܐ ܐܒܝ ܚܬܐ ܐܚܘܢܐ، ܠܐ ܡܕܥ، ܗܡܘܢܝ ܓܘܪܐ ܒܟܬܐ ܝܢܐ. ܩܕ ܝܢܐ ܐܗܐ ܟܬܒܐ ܙܐ ܠܐ ܝܘܢ ܩܪܝܐ، ܒܬ ܐܝܬ ܠܝ ܪܒܐ ܚܘܒܐ ܩܕ ܥܡ ܓܫܩܢ̈ܐ ܕܐܗܐ program ܐܗܐ ܟܬܒܐ ܙܐ ܐܢܐ ܒܬ ܩܪܢ ܠܗ، ܒܘܫ ܙܘܕܐ ܒܬ ܝܠܦܢ. ܚܕ ܟܬܒܐ ܐܚܪܢܐ ܩܕ ܦܝܫܐ ܝܠܗ ܡܘܕܟܪܐ ܠܐܟܐ، ܪܒܐ ܫܦܝܪܐ ܟܬܒܐ ܝܠܗ، ܒܝܢ ܚܕܟܡܐ ܐܝܟ ܬܢܚ emotional ܝܘܢ ܒܘܬ ܕܐܗܐ ܟܬܒܐ، ܒܘܬ ܚܛܪ ܕܟܬܒܐ ܝܠܗ ܚܕ ܝܪܚܐ ܚܕܟܡܐ ܒܘܟܐ ܒܘܫ ܙܘܕܐ ܡܢ ܩܕܡ ܐܕܝܐ ܓܘ ܡܕܝܢܬܐ ܕSan Jose ܡܘܢܝܚ ܠܗ، ܕܟܬܘܪ ܘܝܠܝܡ ܦܝܪܘܝܢ. ܐܗܐ ܟܬܒܐ ܒܫܡܐ ܕܣܝܥܬܐ ܣܦܪܝܬܐ ܕܥܠܝܡ̈ܐ ܥܠܝܡܝ̈ܬܐ ܐܬܘܪ̈ܝܐ، ܒܘܬ ܬܫܥܝܬܐ ܕܣܝܥܬܐ ܣܦܪܝܬܐ ܝܠܗ ܡܢ ܫܢܬܐ ܕ1950 ܗܠ 1980. ܣܝܥܬܐ ܣܦܪܝܬܐ ܗܘܝܬܐ ܝܠܗ ܚܕ ܓܘܕܐ ܕܥܠܝܡ̈ܐ، ܚܕ ܓܘܫܡܐ ܩܕ ܐܝܟ ܝܡܐ ܩܐ ܪܒܐ ܪܒܐ ܓܘܕ̈ܐ، ܓܒ̈ܐ ܘܓܘܓ̈ܐ ܓܘ ܐܘܡܬܐ ܕܝܢ. ܪܒܐ ܩܕܡܝܬ̈ܐ ܕܩܘܒܐ ܡܢܗ، ܪܒܐ ܫܘܬܐܣ̈ܐ ܕܩܕ ܒܪܝܐ ܝܢܐ، ܟܠܗ ܥܩܪܐ ܝܠܗ ܐܬܝܐ ܡܢ ܣܝܥܬܐ ܣܦܪܝܬܐ. ܟܒܘ ܩܐ ܟܠܗ ܓܫܩܢ̈ܐ ܕܩܕ ܗܘܝܐ ܝܢܐ ܗܕܡ̈ܐ ܕܣܝܥܬܐ ܣܦܪܝܬܐ، ܟܒܘ ܩܬܘܟܘܢ. ܐܚܢܢ ܟܠܢ ܐܕܝܐ ܝܘܚ ܐܘܡܬܢܝ̈ܐ ܒܘܬ ܚܛܪ ܕܦܘܠܚܢܐ ܕܐܚܬܘܢ ܦܠܝܚܘܬܘܢ ܓܘ ܬܗܪܢ، ܡܢ ܓܘ ܕܐܢܝ ܫܢ̈ܐ ܕܗܘܝܐ ܝܢܐ، ܐܝܟ ܕܡܐ ܡܕܟܘܪܐ ܝܠܗ ܕܟܬܘܪ ܦܝܪܘܝܢ، 55 ܝܠ 80. ܪܒܐ ܛܝܡܢܐ ܟܬܒܐ ܝܠܗ. ܘܓܪܓ ܦܐܫ ܩܪܝܐ ܐܢ ܐܝܬܠܘܟܘܢ ܚܘܒܐ ܒܘܬ ܗܘ ܡܘܕܝ ܗܘܐ ܗܘܝܐ ܗܘ ܓܘܓܐ ܩܕ ܡܢ ܓܘ ܕܐܗܐ ܓܘܓܐ ܦܠܝܛܐ ܝܢܐ ܓܒ̈ܐ ܦܘܠܝܛܝܩܝ̈ܐ ܡܐܟ ܚܘܝܕܐ ܬܒܝܠܝܐ ܐܬܘܪܝܐ ܘܪܓܫܬܐ ܣܦܪܝܬܐ ܓܘ ܝܘܠܦܢܐ ܕܝܢ، ܟܠ ܡܢܕܝ. ܣܝܥܬܐ ܣܦܪܝܬܐ ܗܘܝܬܐ ܝܠܗ ܥܠܬܐ ܕܒܨܡܢܬܐ ܕܐܠܦ̈ܐ ܟܬܒ̈ܐ. ܘܪܒܐ ܛܝܡܢܐ ܟܬܒܐ ܝܠܗ. ܗܘܐ ܒܣܝܡܐ ܕܟܬܘܪ ܘܝܠܝܡ ܦܝܪܘܝܢ ܐܗܐ ܟܬܒܐ ܟܬܝܒܗ ܝܠܗ، highly recommended. Highly recommended. ܐܢܬ ܗܘܝܬ ܒܣܝܡܐ ܡܝܩܪܐ ܘܝܠܦܪܕ ܩܕ ܡܘܕܥ ܠܘܟ ܩܐ ܕܝܢ ܒܘܬ ܕܐܢܝ ܟܬܒ̈ܐ، ܘܒܘܫ ܪܒܐ ܒܘܬ ܐܢܝ ܟܠܫܝܬ̈ܐ ܩܕ ܐܢܫ̈ܐ ܩܘܒܠ ܡܢܗ ܒܘܬ ܚܛܪ ܕܝܢ ܐܬܘܪ̈ܝܐ. ܐܢ ܐܢܝ ܟܬܒ̈ܐ ܠܐ ܗܘܝ، ܐܢ ܐܢܝ ܠܐ ܡܕܥܝ، ܐܚܢܢ ܐܕܝܘܡ ܠܐ ܝܘܚ ܗܘܐ ܠܐܟܐ ܝܬܝܒܐ، ܗܠܒܬ، ܘܗܡܙܘܡܐ ܒܘܬ ܕܐܢܝ ܟܬܒ̈ܐ ܘܡܕܘܥܐ ܟܬܒ̈ܐ ܘܟܬܒ̈ܐ ܩܐ ܐܬܘܪ̈ܝܐ، ܗܠܒܬ، and non-Assyrians as well, not just Assyrians. ܟܡ ܕܘܙ، ܟܡ ܕܘܙ. ܓܫܩܢ̈ܢ، ܗܘܝܬ ܒܣܝܡܐ ܡܢܕܪܫ ܡܝܩܪܐ ܘܝܠܦܪܕ ܩܐ ܕܐܢܝ ܚܒܪ̈ܢܘܟ ܒܘܬ ܝܘܠܦܢܐ ܕܐܢܝ ܟܬܒ̈ܐ، ܘܒܩܪܚ ܠܗܘܢ ܕܐ ܘܒܬ ܝܠܦܚ ܒܘܫ ܪܒܐ ܒܘܬ ܕܝܗ. ܐܕܝܐ ܒܘܬ ܚܛܪ ܕܐܢܝ ܓܫܩܢ̈ܢ ܩܕ ܠܐ ܝܢܐ ܒܝܕܥܝܐ ܠܫܢܐ ܕܐܬܘܪܝܐ، ܚܕܟܡܐ ܚܒܪ̈ܢܐ ܒܠܫܢܐ ܕEnglish ܒܗܡܙܡܚ. So, guests and those that are watching our program, we are now going to switch to the English language for our non-Assyrian listeners, and we will start, Mr. Wilfred Bet Alchas has introduced himself and his passion for a few of the books that we'll be bringing up in our recordings once a month. And to begin with, Mr. Wilfred, explain to us what your passion is for books, and if your passion is in particular about Assyrian history or Assyrian authors for that matter. So please give us some understanding about you and your passion for books in general first, and then we'll talk about Assyrian books. Thank you, thank you. Again, thank you for the opportunity here. I developed a peculiar interest in the Assyrian authors and books mainly when I began publishing an online magazine called Zinda Magazine. Most of the viewers will probably know me from those days mostly. And we used to review books, or books written by Assyrians or about Assyrians by non-Assyrians. And so when I heard about this program, a collaboration between Dr. Eden Nabi and AGN, I was very excited, and I'm very honored that you asked me to be your guest at your first program. This is a very valuable time spent. We have amazing Assyrian authors who are writing very good books about Assyrians in languages that are familiar to Assyrians and non-Assyrians other than Assyrian. I have to tell you, I have a complaint at the same time. I am complaining because Assyrian authors are not writing in the Assyrian language as much as they used to. It is so hard to find an Assyrian book written in Assyrian language. And for those of us who read and write in Assyrian language, it's really sad. But again, there's a lot of Assyrians in the diaspora who have not been exposed to the Assyrian language, and so these books written in English are extremely important. It helps us to develop an interest in our identity. So absolutely valuable. I really appreciate what Dr. Ida Nabi has done. I truly appreciate the resources made available to us in the Assyrian community by AGN. ܗܘܝܬܘܢ ܟܠܘܟܘܢ ܒܣܝܡ̈ܐ. The other reason that I became very interested in Assyrian language is, as you may know, I taught Assyrian history and language at San Jose State University. So I needed to find out about books that were of interest to my students, and I know a few of them that I have not seen in Dr. Ida Nabi's list. I may sneak in a few of them without her knowledge. But these are very valuable books, again, that are written by Assyrians. And it's a good start for the program. It's absolutely fantastic start. I'm joking. I'm not gonna pollute anything in the list. But I appreciate Assyrian authors. I know how much time it takes to do this. Most of the time, these books are really labor of love. These authors, they're not making a lot of money off of these books. I tell you, if I see an Assyrian book, I may not even like the author. I may not even not like the topic. I still buy the book. Support them. I still buy five of those books and I put them on a corner. But I want to make sure that that author is, but I lied. I read everything. So I read everything. You're an avid reader. That's good. I read everything that the Assyrians write. So, That's good. And I do call them later and say, "I don't like what you wrote, but we'll have fun about it." Yes, thank you. Yeah. Yeah. So you have a passion for books in general, and in particular, at this point, being a professor at the university, in Assyrian authors and Assyrian books, and that passion has led to a lot of students learning about our culture, our people. And going back to your comment about the books in the English language, which is obviously helping our non-Assyrian readers, obviously your students, for the most part, have opportunity to learn more about our Assyrian people, culture, history, and where we are and who we are today. So thank you again for that. Of course, of course. Is there anything else you'd like to add about your passion and love for Assyrian culture and people? I'm just going to say also that the best places to find these books are, I mean, you can go places like Amazon and others, but it's also when you go to Assyrian functions like food bazaars, and they usually have tables, and they may sometimes bring books that were written decades ago. Right. And do look for those books. And if you don't mind, I ask you if it's a book that is of interest, even if you don't want, you're not interested in that topic, buy it. Support the Assyrian authors. Support them, please. It is a labor of love. I cannot overemphasize this topic. It's like how I feel the same way about Assyrian music. It's a labor of love. These guys are not making hundreds of thousands of dollars like other artists are. Buy their CDs, download their music on Spotify. So it's very important to support our composers, book writers, especially in this topic, the book authors. It is extremely important. This is what we need. We need to have more books like this. We need to have more people investigate our history, our sociology, our psychology, everything that makes us Assyrians. So we encourage any future writers out there to get going with their writing of books. You have my full support. You have my full support. Okay, that's great. So thank you so much for your insight. I loved it. Thank you. We appreciate your time and effort and allowing us to understand more about you and who you are in our community and how that impacts future readers and current readers. So thank you so much. And best of luck to this program. I'll be eagerly waiting to see the future episodes. That's wonderful. So in saying that, we just want to note that each month we will be having a program of an Assyrian author and the book that they have written, and we will learn more about that book and encouraging you to also learn about our Assyrian authors and our community and who we are and where we have become and how we have become who we are. So thank you so much for watching, and we look forward to seeing you each month.